ᱜᱤᱫᱤ ᱠᱟᱹᱦᱩ ᱴᱷᱮᱱᱮ ᱞᱟᱜᱟ ᱦᱚᱪᱚᱜ ᱠᱟᱱ ᱛᱟᱦᱮᱸᱫ᱾ ᱞᱟᱜᱟ ᱞᱟᱜᱟ ᱛᱮᱠᱚ ᱞᱟᱸᱜᱟ ᱠᱮᱫᱮ ᱠᱷᱟᱱ ᱢᱤᱫ ᱴᱷᱮᱱᱮ ᱠᱩᱴᱵᱩᱨ ᱞᱮᱱᱟ᱾ ᱟᱨ ᱩᱱᱤ ᱞᱟᱸᱜᱟ ᱜᱤᱫᱤ ᱦᱚᱲ ᱧᱮᱞ ᱠᱟᱛᱮᱫ ᱠᱚ ᱵᱚᱛᱚᱨᱮᱱᱟ᱾ ᱥᱟᱶ ᱥᱟᱶᱛᱮ ᱡᱮᱛᱮ ᱩᱱᱤ ᱜᱤᱫᱤ ᱠᱚ ᱧᱮᱞ ᱠᱮᱫᱮᱭᱟ, ᱯᱷᱚᱨᱮᱥᱴ ᱰᱤᱯᱟᱨᱴᱢᱮᱱᱴ ᱠᱚ ᱯᱷᱳᱱ ᱟᱫ ᱠᱚᱣᱟ ᱟᱨ ᱯᱷᱚᱨᱮᱥᱴ ᱰᱤᱯᱟᱨᱴᱢᱮᱱᱴ ᱩᱱᱤ ᱤᱫᱤ ᱠᱟᱛᱮᱫ ᱠᱚ ᱛᱤᱠᱪᱟᱹ ᱞᱮᱫᱮᱭᱟ᱾ ᱱᱚᱝᱠᱟᱱ ᱜᱷᱚᱴᱚᱱ ᱧᱮᱞ ᱧᱟᱢᱚᱜ ᱠᱟᱱᱟ ᱳᱰᱤᱥᱟ ᱯᱚᱱᱚᱛ ᱢᱚᱭᱩᱨᱵᱷᱚᱸᱡᱽ ᱦᱚᱱᱚᱛ ᱨᱮᱭᱟᱜ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱚᱱᱚᱛ ᱵᱚᱨᱮᱱᱰᱤᱭᱟᱹ ᱯᱚᱧᱪᱟᱭᱮᱛ ᱵᱟᱥᱴᱷᱤᱭᱟᱹ ᱵᱟᱝᱥᱚᱰᱤᱦᱟ ᱡᱟᱦᱟᱸ ᱠᱚ ᱢᱮᱛᱟᱜ ᱠᱟᱱᱟ, ᱚᱱᱟ ᱢᱩᱰᱩ ᱟᱲᱮ, ᱠᱚᱱᱴᱟᱢᱩᱞᱤ ᱢᱩᱰᱩ ᱟᱲᱮ ᱨᱮ ᱢᱤᱫ ᱜᱤᱫᱤ ᱠᱩᱴᱵᱩᱨ ᱠᱟᱛᱮᱫ ᱮ ᱛᱟᱦᱮᱸ ᱠᱟᱱᱟ᱾ ᱚᱱᱟ ᱡᱮᱛᱮ ᱟᱹᱛᱩ ᱦᱚᱲ ᱠᱚ ᱧᱮᱞ ᱠᱮᱫᱮᱭᱟ, ᱩᱱᱤ ᱥᱟᱸᱜᱮ ᱥᱟᱝ ᱯᱷᱚᱨᱮᱥᱴ ᱰᱤᱯᱟᱨᱴᱢᱮᱱᱴ ᱠᱚ ᱯᱷᱳᱱ ᱟᱫ ᱠᱚᱣᱟ᱾ ᱯᱷᱚᱨᱮᱥᱴ ᱰᱤᱯᱟᱨᱴᱢᱮᱱᱴ ᱟᱹᱜᱩ ᱠᱟᱛᱮᱫ ᱩᱱᱤ ᱠᱚ ᱛᱤᱠᱪᱟᱹ ᱞᱮᱫᱮᱭᱟ᱾ ᱛᱤᱠᱪᱟᱹ ᱛᱟᱭᱚᱢ ᱠᱤᱪᱷᱤ ᱥᱚᱢᱚᱭ ᱯᱚᱨᱮ ᱵᱟᱹᱭ ᱵᱟᱹᱭ ᱛᱮ ᱪᱮᱸᱜᱷᱟᱜ ᱠᱟᱱᱟᱭ, ᱧᱮᱞ ᱞᱮᱱᱟᱭ, ᱪᱮᱸᱜᱷᱟᱜ ᱮ ᱧᱮᱞ ᱞᱮᱱᱟ ᱟᱨ ᱥᱟᱶ ᱥᱟᱶᱛᱮ ᱡᱟᱦᱟᱸ ᱡᱤᱞ ᱠᱚ ᱟᱹᱜᱩᱣᱟᱫᱮ ᱛᱟᱦᱮᱸᱫ, ᱚᱱᱟ ᱡᱤᱞ ᱦᱚᱸᱭ ᱡᱚᱢ ᱞᱮᱜᱼᱟ᱾ ᱛᱚᱵᱮ ᱠᱩᱠᱞᱤ ᱦᱤᱡᱩᱜ ᱠᱟᱱᱟ, ᱱᱚᱣᱟ ᱴᱚᱴᱷᱟ ᱛᱮ ᱜᱤᱫᱤ ᱚᱠᱟ ᱠᱷᱚᱱᱮ ᱦᱮᱡ ᱮᱱᱟ ᱢᱮᱱᱛᱮ ᱟᱭᱢᱟ ᱦᱚᱲ ᱠᱚ ᱢᱮᱱ ᱦᱚᱪᱚ ᱟᱠᱟᱫᱼᱟ᱾ ᱪᱤᱠᱟᱹᱛᱮ ᱜᱤᱫᱤ ᱱᱤᱭᱟᱹ ᱵᱟᱨᱥᱤᱧ ᱪᱮ ᱱᱮᱛᱟᱨ ᱵᱟᱝ ᱠᱚ ᱧᱮᱞᱚᱜ ᱠᱟᱱᱟ ᱟᱨ ᱜᱤᱫᱤ ᱧᱮᱞ ᱫᱚ ᱢᱤᱫᱴᱟᱝ ᱠᱩᱠᱢᱩ ᱞᱮᱠᱟ ᱠᱚ ᱵᱩᱡᱷᱟᱹᱣᱮᱜᱼᱟ᱾ ᱱᱤᱛᱚᱜ ᱩᱱᱠᱩ ᱜᱤᱫᱤ ᱵᱟᱝ ᱠᱚ ᱧᱮᱞᱚᱜ ᱠᱟᱱᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱡᱷᱚᱞᱚᱠ ᱜᱮᱵᱚ ᱧᱮᱞ ᱞᱮᱜᱮ, ᱡᱟᱦᱟᱸ ᱫᱚ ᱰᱟᱠᱛᱚᱨ ᱯᱨᱤᱛᱤ ᱯᱨᱚᱥᱚᱱᱱᱚ ᱥᱟᱦᱩ ᱪᱮᱫ ᱮ ᱞᱟᱹᱭᱮᱜᱼᱟ ᱩᱱᱤ ᱜᱤᱫᱤ ᱤᱫᱤ ᱠᱟᱛᱮᱫ᱾ ମୁଁ ଡକ୍ଟର ପ୍ରୀତି ପ୍ରସନ୍ନ ସାହୁ, ମୁଁ ଠାକୁରମୁଣ୍ଡା ବ୍ଲକରେ ପ୍ରାଣୀ ଚିକିତ୍ସକ ଭାବରେ ନିଯୁକ୍ତ ହେଇଛି। ଆଜି ଯୋଉ ଏଇ ଶାଗୁଣା ଉଦ୍ଧାର ହେଇଛି, କ'ଣ କେମିତି କଣ୍ଡିସନ, କୋଉଠୁ ପାଇଲେ? ମତେ ତ 1 ଆୱାର ବିଫୋର ଗୋଟେ ନ୍ୟୁଜ୍ ଆସିଲା କି ଠାକୁରମୁଣ୍ଡା ବ୍ଲକର ବାଉଁଶଡିହା ପାଖରେ ଯୋଉ କଣ୍ଟାବଣି ନାଳ ଅଛି, ସେଇଠୁ ଏଇଟା ରେସ୍କ୍ୟୁ କରାହେଇକି ଫରେଷ୍ଟ ଡିପାର୍ଟମେଣ୍ଟ ଏବେ ଭେଟେରିନାରୀ ହସ୍ପିଟାଲକୁ ଆଣିଥିଲେ। ଆଉ ଯେତେବେଳେ ସେ ପହଞ୍ଚିଲା, ତାର କଣ୍ଡିସନ ବହୁତ ଖରାପ ଥିଲା। ଆକ୍ଚୁଆଲି ତାର ଟିକ୍, ମାନେ ଉକୁଣି ତାର ବହୁତ ସାରା ତା ଦେହରେ ସାରା ହେଇଯାଇଛନ୍ତି, ସେଥିପାଇଁ ତା କଣ୍ଡିସନ ବହୁତ ଆନେମିକ୍ ଅଛି, ମାନେ ବ୍ଲଡ଼ ତା ଦେହରେ ବହୁତ କମ୍ ଅଛି। ଆଉ ତା ଟେମ୍ପରେଚର ବି ବହୁତ ଲୋ ଅଛି। ସେଥିପାଇଁ ଆମେ ଯାହା ପ୍ରାଥମିକ ଚିକିତ୍ସା, ସେଥିପାଇଁ ଆମେ କିଛି ଇଞ୍ଜେକ୍ସନ୍ ଆଉ ତାକୁ ଓରାଲି ଗ୍ଲୁକୋଜ୍ ଦେଇଛୁ, ଯାହାଦ୍ୱାରା କି ତା କଣ୍ଡିସନ୍ ଆଗ ଅପେକ୍ଷା କ୍ରିଟିକାଲ୍ କଣ୍ଡିସନ୍ରୁ ଟିକେ ଡେଭଲପ୍ କରିଛି। କରିବା ଦ୍ୱାରା ସେ ଏବେ ଖାଦ୍ୟ ଗ୍ରହଣ କରୁଛି। ତାକୁ କିଛି ମାଂସ ଖଣ୍ଡ ଛୋଟ ଛୋଟ ପିସ୍ କରି ଦିଆଯାଇଥିଲା, ସେ ନିଜ ଇଚ୍ଛାରେ ଏବେ ଖାଉଛି। ତଥାପି ଆମେ କଣ୍ଟିନ୍ୟୁ କରୁଛୁ ଟ୍ରିଟମେଣ୍ଟ। ଏବେ ବି କିଛି କହିହେବନି କେତେ ପର୍ଯ୍ୟନ୍ତ ସେ ନର୍ମାଲ୍ କଣ୍ଡିସନ୍କୁ ଆସିବ। ଆମେ ଆମ ଚେଷ୍ଟା କରୁଛୁ, କିନ୍ତୁ ସେ ଏବେ ନର୍ମାଲ୍ ଅଛି ପ୍ରାୟତଃ, କିନ୍ତୁ ଉଡ଼ି ପାରୁନି। କିନ୍ତୁ ଟ୍ରାଏ କରୁଛୁ ଉଡ଼ିବା ପାଇଁ, କିନ୍ତୁ ଉଡ଼ିନି। ଝାଡ଼ା ହେଇଯାଉଛି, ତାକୁ ଦିଆହେଇଛି, ଚିକେନ୍ ଅଣା ହେଇଛି, ତାକୁ ଦିଆହେଉଛି। ଝାଡ଼ାଟା କିନ୍ତୁ ବେଶୀ ହେଇଯାଉଛି। ଏଇ ବହୁତ ଶୀଘ୍ର ଶୀଘ୍ର ଝାଡ଼ା ହେଇଯାଉଛି। ଆଡ଼େ। ଭୋକରେ ଅଛି ପୁରା।